ງຊາດ ດ້ວຍຄວາມພາກພູມໃຈໃນເອກະລາດ ແລະ ຄວາມເສຍສະຫຼະຂອງບັນພະບຸລຸດໄທ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາພົບພໍ້ກັນຢູ່ທີ່ຫ້ອງເກັບຂອງເດີ ມື້ນີ້ພີ່ນ້ອງ ຄືມື້ນີ້ອາທິດນີ້ ເປັນອາທິດທີ່ເອມมี่ມາຢູ່ນຳເນາະພີ່ນ້ອງ ເພິ່ນກໍເລີຍເບິ່ງທີວີຢູ່ທີ່ໂຊຟາເນາະພີ່ນ້ອງ ສາວຕຸກກໍເລີຍເຂົ້າມາອັດຄລິບຢູ່ທີ່ຫ້ອງເກັບຂອງແທນເນາະພີ່ນ້ອງເນາະ ແລະ ຕອນນີ້ກະບ່າວດອນໄດ້ພາຄົນນ້ອຍເຂົ້າໄປນອນແລ້ວເນາະພີ່ນ້ອງ ສາວຕຸກເອງກໍຍັງບໍ່ໄດ້ອາບນ້ຳພີ່ນ້ອງເອີຍ ສາວຕຸກວ່າຈະອັດຄລິບແລ້ວ ແລ້ວກະເຖິງຈະພາກັນໄປອາບນ້ຳນອນເນາະພີ່ນ້ອງ ເພາະວ່າຕອນນີ້ເປັນເວລາປະມານ 2 ທຸ່ມກວ່າໆແລ້ວເນາະພີ່ນ້ອງເນາະ ແຕ່ກ່ອນຈະເຂົ້າໄປນອນພີ່ນ້ອງ ເຮົາມາເວົ້າຈາເຖິງເລື່ອງລາວຄວາມສຳພັນທີ່ດີລະຫວ່າງໄທກັບລາວກັນກ່ອນເນາະພີ່ນ້ອງເນາະ ມື້ນີ້ສາວຕຸກເອງກະມີເລື່ອງລາວດີໆ ເລື່ອງລາວທີ່ໜ້າຮັກໜ້າຮັກທີ່ຈະເອົາມານຳສະເໜີໃຫ້ພໍ່ແມ່ພີ່ນ້ອງໄດ້ຟັງໄປນຳກັນເນາະພີ່ນ້ອງ ກະຄືເຮົາຮູ້ກັນນັ້ນແຫຼະພີ່ນ້ອງວ່າລະຫວ່າງໄທກັບລາວ ຄວາມສຳພັນແຮ່ງດີຂຶ້ນໄປເລື້ອຍໆເນາະພີ່ນ້ອງ ບໍ່ວ່າຈະເປັນທາງລັດຖະບານ ບໍ່ວ່າຈະເປັນທາງປະຊາຊົນເນາະພີ່ນ້ອງ ຄືແບບວ່າຕ່າງຝ່າຍຕ່າງຮັກເຊິ່ງກັນແລະກັນເນາະພີ່ນ້ອງ ລາວຮັກໄທ ໄທຮັກລາວເນາະພີ່ນ້ອງເນາະ ຄືທາງໄທມາຫາລາວ ທາງລາວໄປຫາໄທ ກໍຄືແບບວ່າຕ່າງຝ່າຍຕ່າງຍິນດີຕ້ອນຮັບເຊິ່ງກັນແລະກັນເນາະພີ່ນ້ອງເນາະ ແຕ່ວ່າສ່ວນມາກກໍຈະມີແຕ່ທາງລາວເນາະພີ່ນ້ອງ ທີ່ເດີນທາງໄປຫາທາງປະເທດໄທເນາະພີ່ນ້ອງ ບໍ່ວ່າຈະເປັນການເດີນທາງໄປທຳງານ ບໍ່ວ່າຈະເປັນການເດີນທາງໄປຫາໝໍ ບໍ່ວ່າຈະເປັນການເດີນທາງເພື່ອເອົາເຂົ້າຂອງໄປຂາຍຢູ່ທີ່ຕະຫຼາດນັດໄທລາວເນາະພີ່ນ້ອງເນາະ ແລ້ວແຕ່ລະຄັ້ງທີ່ທາງຄົນລາວເດີນທາງໄປຫາປະເທດໄທ ກໍມີແຕ່ຄວາມຮັກ ມີແຕ່ຄວາມອົບອຸ່ນຂອງຄົນໄທທີ່ຕ້ອນຮັບຄົນລາວເນາະພີ່ນ້ອງ ບໍ່ວ່າຈະເດີນທາງໄປໃສ ກໍມີແຕ່ຮອຍຍິ້ມ ແລະ ຄຳເວົ້າຈາທີ່ດີ ແລະ ອ່ອນຫວານເນາະພີ່ນ້ອງເນາະ ແລະ ມາມື້ນີ້ພີ່ນ້ອງ ສາວຕຸກເອງກະຈະມາເວົ້າເຖິງເລື່ອງລາວທີ່ຄົນລາວເດີນທາງເພື່ອເອົາເຂົ້າຂອງໄປຂາຍຢູ່ທີ່ປະເທດໄທເນາະພີ່ນ້ອງ ພໍຂ້າມໄປຮອດຝັ່ງໄທເທົ່ານັ້ນລະພີ່ນ້ອງ ພໍຮອດໂມງ ຫຼື ຮອດເວລາເນາະພີ່ນ້ອງ ທີ່ທາງຄົນໄທເພິ່ນເປີດເພງເຄົາລົບທຸງຊາດເນາະພີ່ນ້ອງ ແລ້ວທາງຄົນລາວບໍ່ໄດ້ແບບວ່າ ບໍ່ໄດ້ແລ່ນ ຫຼື ບໍ່ໄດ້ຍ່າງເນາະພີ່ນ້ອງ ເຖິງເຂົາເຈົ້າຈະຟ້າວໄປຂາຍຂອງສ່ຳໃດ ແຕ່ພໍທາງຄົນໄທເພິ່ນເປີດເພງເພື່ອເຄົາລົບທຸງຊາດເທົ່ານັ້ນລະພີ່ນ້ອງ ທາງຄົນລາວເພິ່ນກະຢືນນິ່ງເພື່ອເຄົາລົບທຸງຊາດນຳຄົນໄທເນາະພີ່ນ້ອງ ເຊິ່ງສະແດງໃຫ້ທາງຄົນລາວໄດ້ຮູ້ ແລະ ສະແດງໃຫ້ທາງຄົນໄທໄດ້ຮູ້ນະພີ່ນ້ອງວ່າ ທາງຄົນລາວເຄົາລົບທາງຄົນໄທ ແລະ ຮັກຄົນໄທສະເໝີເນາະພີ່ນ້ອງເນາະ ເຊິ່ງການກະທຳນີ້ພີ່ນ້ອງເຮັດໃຫ້ທາງຄົນໄທໄດ້ຮູ້ເນາະພີ່ນ້ອງວ່າ ທາງຄົນລາວເຄົາລົບເພງທຸງຊາດໄທສ່ຳໃດເນາະພີ່ນ້ອງ ເຊິ່ງສາວຕຸກເຫັນຄລິບນີ້ແລ້ວ ສາວຕຸກຮູ້ສຶກອີ່ມເອມຫົວໃຈ ແລ້ວກະຮູ້ສຶກອົບອຸ່ນໃນຫົວໃຈເນາະພີ່ນ້ອງ ແລະ ດີໃຈພີ່ນ້ອງທີ່ເຫັນຄລິບດີໆນີ້ຂອງຄົນລາວທີ່ຢືນເຄົາລົບທຸງຊາດຂອງປະເທດໄທເນາະພີ່ນ້ອງເນາະ. ປະພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດນຳເຈົ້າຂອງຄລິບແດ່ເດີ ທີ່ຈະເອົາຄລິບດີໆນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ. ປະພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ນີ້ພີ່ນ້ອງ ພໍທາງຄົນລາວຂ້າມມາເຖິງຝັ່ງໄທເນາະພີ່ນ້ອງ ກໍຄືຕົງກັບເວລາທີ່ທາງປະເທດໄທເພິ່ນຈະເປີດເພງເພື່ອເຄົາລົບທຸງຊາດເນາະພີ່ນ້ອງ ແລ້ວທາງຄົນລາວພີ່ນ້ອງ ດ້ວຍຄວາມຮັກ ແລະ ຄວາມເຄົາລົບເຊິ່ງກັນແລະກັນເນາະພີ່ນ້ອງ ເຖິງເພິ່ນຈະຟ້າວໄປຂາຍຂອງສ່ຳໃດນະພີ່ນ້ອງ ພໍທາງຄົນໄທເພິ່ນໄດ້ເປີດເພງທຸງຊາດຂຶ້ນມາເທົ່ານັ້ນລະພີ່ນ້ອງ ທາງຄົນລາວຢືນນິ່ງເພື່ອເຄົາລົບທຸງຊາດ ໄປພ້ອມກັນກັບຄົນໄທເນາະພີ່ນ້ອງ ເຊິ່ງສະແດງໃຫ້ທາງຄົນໄທໄດ້ຮູ້ເນາະພີ່ນ້ອງວ່າ ທາງຄົນລາວເຄົາລົບເພງຊາດໄທສ່ຳໃດເນາະພີ່ນ້ອງ. ສາວຕຸກເອງນະເປັນຄົນລາວນະ ສາວຕຸກເຫັນຄລິບນີ້ແລ້ວ ສາວຕຸກຍັງຮູ້ສຶກມີຄວາມສຸກ ແລະ ອີ່ມເອມຫົວໃຈເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ເຮົາໄປບ້ານເພິ່ນເມືອງເພິ່ນເນາະພີ່ນ້ອງ ເຮົາກະຄວນຈະເຄົາລົບ ເຊິ່ງກັນແລະກັນເນາະພີ່ນ້ອງ. ເຊິ່ງແບບວ່າທາງຄົນໄທພີ່ນ້ອງ ເພິ່ນເປັນຄົນທີ່ມີຈິດໃຈດີ ມີຈິດໃຈທີ່ມີເມດຕາຢູ່ແລ້ວເນາະພີ່ນ້ອງ. ພໍເພິ່ນໄດ້ເຫັນທາງຄົນລາວນະ ໄດ້ທຳສິ່ງນີ້ເນາະພີ່ນ້ອງ, ທາງຄົນໄທນະ ແບບວ່າໄດ້ໃຫ້ໃຈຄົນລາວນີ້ໄປເກີນຮ້ອຍເລີຍເນາະພີ່ນ້ອງ, ເພາະວ່າເພິ່ນດີໃຈເນາະພີ່ນ້ອງ ທີ່ເຫັນທາງຄົນລາວນະ ເຄົາລົບໃນເພງທຸງຊາດຂອງເພິ່ນເນາະພີ່ນ້ອງ. ຄືທີ່ເຮົາຮູ້ກັນນັ້ນແຫຼະພີ່ນ້ອງ, ທຸງຊາດເນາະພີ່ນ້ອງ ເປັນສິ່ງທີ່ສັກສິດເນາະພີ່ນ້ອງ, ບໍ່ວ່າຈະເປັນປະເທດໃດກໍແລ້ວແຕ່ເນາະພີ່ນ້ອງ, ທຸງຊາດເປັນສິ່ງທີ່ສູງສຸດ ແລະ ສັກສິດທີ່ສຸດເນາະພີ່ນ້ອງ. ພໍເຮົາເຫັນທາງເພື່ອນບ້ານເນາະພີ່ນ້ອງ ທີ່ມາເຄົາລົບທຸງຊາດແບບນີ້ ມາເຄົາລົບໃນສິ່ງທີ່ເພິ່ນເຄົາລົບນັບຖື ເພິ່ນຈະແບບວ່າດີໃຈ ແລ້ວກະບໍ່ຜິດຫວັງໃນຕົວຂອງເພື່ອນບ້ານຂອງເພິ່ນຢ່າງແນ່ນອນເນາະພີ່ນ້ອງເນາະ. ປະພີ່ນ້ອງ ດຽວເຮົາໄປອ່ານຄອມເມັນໄປນຳກັນເນາະພີ່ນ້ອງ, ເປັນຄອມເມັນຂອງຄົນໄທເນາະພີ່ນ້ອງ ທີ່ເພິ່ນເຫັນທາງຄົນລາວນະ ຢືນເຄົາລົບທຸງຊາດນະ ທາງຄົນໄທເພິ່ນຈະເມັ້ນມາແບບໃດແດ່ເນາະພີ່ນ້ອງເນາະ. ປະພີ່ນ້ອງ ດຽວເຮົາໄປອ່ານຄອມເມັນນີ້ໄປນຳກັນເລີຍເດີ. ມາພີ່ນ້ອງ ຄອມເມັນແລກ ເຄົາລົບຄົນອື່ນ ຄືເຄົາລົບ ແລະ ໃຫ້ກຽດຕົວເອງ ພີ່ນ້ອງຊາວລາວ ເປັນພາບ ມີວັດທະນະທຳອັນງົດງາມ ຄວນຄ່າແກ່ການຄົບຫາເນາະພີ່ນ້ອງ. ໂອ້ຍ ພີ່ນ້ອງ ຄອມເມັນນີ້ດີນະພີ່ນ້ອງ, ເຊິ່ງສະແດງແບບວ່າເພິ່ນໄດ້ເວົ້າອອກມາວ່າ ການເຄົາລົບຄົນອື່ນເໝືອນກັບການໃຫ້ກຽດຕົວເອງເນາະພີ່ນ້ອງ. ຄືແບບວ່າຄວາມໝາຍຂອງເພິ່ນກໍຄືແບບວ່າ ໃນເມື່ອເຈົ້າເຄົາລົບຄົນອື່ນ, ຄົນອື່ນກໍພ້ອມທີ່ຈະເຄົາລົບເຈົ້າ, ແລ້ວກໍເຈົ້າກໍເປັນຄົນທີ່ດີ ເປັນຄົນທີ່ດີ ແລະ ໜ້າຄົບຫາທີ່ສຸດເລີຍເນາະພີ່ນ້ອງເນາະ. ຊອບທີ່ຄຸນບອກວ່າ ການເຄົາລົບຄົນອື່ນ ຄືການເຄົາລົບ ແລະ ໃຫ້ກຽດຕົວເອງ. ໜ້າຊື່ນຊົມມາກໆ ຄ່ະ. ເປັນພາບທີ່ງົດງາມມາກ, ຮູ້ສຶກປຶ້ມມາກຄ່ະ ທີ່ປະເທດເພື່ອນບ້ານໃຫ້ກຽດປະເທດລາວ, ປະເທດເພື່ອນບ້ານໜ້າຮັກມາກໆ ເນາະພີ່ນ້ອງ. ຄົນໄທກໍໜ້າຮັກ, ຜູ້ຍິງກໍສວຍຄັບ ຈາກໃຈຄົນລາວ. ນີ້ພີ່ນ້ອງ ອັນນີ້ຄືຈາກໃຈຄົນລາວເນາະພີ່ນ້ອງ ມາຊື່ນຊົມທາງຄົນໄທເນາະພີ່ນ້ອງ ທີ່ເປັນຄົນທີ່ສວຍ ແລ້ວກະໜ້າຮັກ ໃຈດີເນາະພີ່ນ້ອງເນາະ. ຂອບຄຸນພີ່ນ້ອງຊາວລາວນະຄະ ທີ່ໃຫ້ກຽດເພງຊາດໄທເນາະພີ່ນ້ອງ. ລາວເປັນບ້ານພີ່ເມືອງນ້ອງ ຄົນໄທຮັກຄົນລາວ. ສວຍງາມຄັບ ປຶ້ມໃຈ ປະທັບໃຈທີ່ສຸດເລີຍ. ນັດມີວັນໄຫນບ້າງຄະ? ອັນນີ້ຄືຖາມຕະຫຼາດນັດຂອງໄທລາວວ່າມີວັນໄຫນເນາະພີ່ນ້ອງເນາະ. ໄທລາວພີ່ນ້ອງກັນ ຂອບຄຸນຄົນລາວຄ່ະ. ຄົນລາວໜ້າຮັກຄັບ. ໃຊ່ຄ່ະ ໜ້າຮັກມາກໆ. ພີ່ນ້ອງຊາວລາວໜ້າຮັກມາກຄ່ະ. ຮັກເທີລາວ. ປຶ້ມໃຈມາກຄ່ະ. ບ້ານພີ່ເມືອງນ້ອງ ໜ້າຮັກມາກໆ. ໃຊ່ຄ່ະ ເພິ່ງພາກັນມາຕັ້ງແຕ່ສະໄໝປູ່ຍ່າ. ສຸດຍອດຄັບ ພີ່ນ້ອງຊາວລາວໃຫ້ກຽດເຊິ່ງກັນແລະກັນ ໜ້າຮັກມາກໆ. ໜ້າຮັກມາກຄ່ະ. ຕ່າງເຄົາລົບເຊິ່ງກັນແລະກັນ ຄົນລາວໜ້າຮັກ. ເຫັນພາບແບບນີ້ແລ້ວຮູ້ສຶກປຶ້ມໃຈຄ່ະ. ນີ້ພີ່ນ້ອງ ຄົນລາວເຂົາຮູ້ຈັກໃຫ້ກຽດເພງທຸງຊາດ. ໃຊ່ຄ່ະ ແລະ ຄົນໄທດີໃຈກັບຄົນທີ່ໃຫ້ກຽດກັບປະເທດລາວສະເໝີ. ໜ້າຮັກມາກ ເປັນພາບທີ່ຊື່ນມື່ນມາກຄັບ. ນີ້ພີ່ນ້ອງ ແຕ່ລະຄອມເມັນເນາະພີ່ນ້ອງ ຂອງຄົນໄທທີ່ມີຕໍ່ຄົນລາວ ທີ່ເຫັນຄົນລາວນະ ໄດ້ໃຫ້ການເຄົາລົບເພງຊາດໄທຂອງປະເທດເພິ່ນເນາະພີ່ນ້ອງເນາະ. ທາງຄົນໄທອອກມາຄອມເມັນຄືແບບວ່າດີໃຈ ແລະ ມີຄວາມສຸກເນາະພີ່ນ້ອງ ທີ່ມີເພື່ອນບ້ານ ເປັນປະເທດລາວເນາະພີ່ນ້ອງເນາະ ເຊິ່ງສາວຕຸກເອງນະເປັນຄົນລາວນະພີ່ນ້ອງ. ຂະນະສາວຕຸກເປັນຄົນລາວເນາະພີ່ນ້ອງ ສາວຕຸກເຫັນຄລິບຄລິບນີ້ ຄລິບທີ່ທາງຄົນລາວໄດ້ເຄົາລົບເພງຊາດໄທພີ່ນ້ອງ ສາວຕຸກກໍຍັງຮູ້ສຶກມີຄວາມສຸກເລີຍເນາະພີ່ນ້ອງເນາະ ມີຄວາມສຸກແທນຄົນໄທທຸກຄົນພີ່ນ້ອງ ທີ່ເຫັນທາງຄົນລາວນະຢືນເຄົາລົບເພງຊາດໄທຂອງເພິ່ນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ພີ່ນ້ອງໄທລາວຂອງເຮົາເນາະພີ່ນ້ອງ ຄືແບບວ່າໃຫ້ກຽດເຊິ່ງກັນແລະກັນເນາະພີ່ນ້ອງ ເຄົາລົບເຊິ່ງກັນແລະກັນເນາະພີ່ນ້ອງ ເຊິ່ງສະແດງໃຫ້ເຮົາໄດ້ເຫັນເນາະພີ່ນ້ອງວ່າ ທາງປະເທດໄທ ແລະ ປະເທດລາວນະ ຄືຕ່າງຝ່າຍຕ່າງມີຄວາມຮັກຕໍ່ກັນ ມີຄວາມເຄົາລົບນັບຖືຕໍ່ກັນເນາະພີ່ນ້ອງ. ນີ້ແຫຼະພີ່ນ້ອງ ເພື່ອນບ້ານທີ່ແສນດີເນາະພີ່ນ້ອງ ລະຫວ່າງໄທກັບລາວເນາະພີ່ນ້ອງເນາະ ຕ່າງຄົນຕ່າງເຄົາລົບເຊິ່ງກັນແລະກັນ ໃຫ້ກຽດເຊິ່ງກັນແລະກັນເນາະພີ່ນ້ອງ. ເຮົາໄປບ້ານເພິ່ນເມືອງເພິ່ນເນາະພີ່ນ້ອງ ໃນເມື່ອເພິ່ນໄດ້ເຄົາລົບສິ່ງໃດ ເຮົາເຄົາລົບນຳເພິ່ນເນາະພີ່ນ້ອງເນາະ ຈະໄດ້ສົ່ງຜົນດີຕໍ່ເຮົາ ແລະ ຈະໄດ້ສົ່ງຜົນດີຕໍ່ຄວາມສຳພັນລະຫວ່າງໄທລາວເນາະພີ່ນ້ອງ. ໄທຮັກລາວ ລາວຮັກໄທເນາະພີ່ນ້ອງ ຄວາມສຳພັນທີ່ດີ ແລະ ເພື່ອນບ້ານທີ່ແສນຈະໜ້າຮັກເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ມື້ນີ້ສາວຕຸກເອງກໍພາພໍ່ແມ່ພີ່ນ້ອງມາຊົມຄລິບດີໆເນາະພີ່ນ້ອງ ລະຫວ່າງໄທກັບລາວເນາະພີ່ນ້ອງ. ໄທລາວ ເພື່ອນບ້ານທີ່ແສນດີ ເຄົາລົບເຊິ່ງກັນແລະກັນ ໃຫ້ກຽດເຊິ່ງກັນແລະກັນເນາະພີ່ນ້ອງ ຄວາມສຳພັນທີ່ໜຽວແໜ້ນ ຄວາມສຳພັນທີ່ແສນຈະໜ້າຮັກລະຫວ່າງພີ່ນ້ອງໄທລາວເນາະພີ່ນ້ອງ ເຫັນແລ້ວອົບອຸ່ນ ແລະ ມີຄວາມສຸກເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.